ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ମକର, ବଡ଼ା ଦିନ ପରେ ଦେଖା ତୁମର। ଏନ୍ତି ନାଇଁ କରବ ମକର। ଦେଖୁଛ, ଆର୍ ମୁଇଁ ଚମକୁଛେଁ ଗୋ। ହଏ ଗୋ, ଜୁଝେଇ ଦେଲେ ଯେ ଏନ୍ତି ନାଇଁ କରବ ବୋଲଛେଁ। ହି ଖଲ ଖଲ ଝରନ ପାନି। ଏମାନେ ଶୁଖବାର ତାଲ ଧାର ବହୁଛେ ନା ପରେ। ବୁହିଲା ନାଲେ ହୋ। ଝରି ସରାବନର ମାସେ। ଥଣ୍ଡା। ହୁଲହୁଲିଆ, ହୁଲହୁଲିଆ ପବନ ମାରି ଆସୁଛି। ଆରେ ଠିଆ ଦେଇଥିଲ ଆଏମି ବଲି ହୋ। ଲଗାଲ ଦରିଆ ଫାଁସି। ଖଲ ଖଲ ଝରନା ପାନି ବୋହିଲା ନାଲେ ହୋ, ଝରି ସରାବନ ମାସେ। ଠିଆ ଦେଇଥିଲ ଆଏମି ବଲି ହୋ, ଲଗାଲ ଦରିଆ ଫାଁସି। ଏ ମୁଇଁ ଜୁଗି ରହିଛେଁ, ଏ ମୁଇଁ ଟାକି ରହିଛେଁ, ଏ ମୁଇଁ ଜୁଗି ରହିଛେଁ, ଏ ମୁଇଁ ଟାକି ରହିଛେଁ, ଆଏବ ବଲି ତୁମର ଆସେ। ହେ ପ୍ରଭୁ, ଇ ଶୀତ ମାସ ତକ୍ ବାଦଲ କର ଗୋ, ଏତେ ଥଣ୍ଡା ନାଇଁ କର। ଖଲ ଖଲ ଝରନା ପାନି ବୋହିଲା ନାଲେ ହୋ, ଝରି ସରାବନ ମାସେ। ଠିଆ ଦେଇଥିଲ ଆଏମି ବଲି ହୋ, ଲଗାଲ ଦରିଆ ଫାଁସି। ବିହା ବଜା ବଜେଇଛେ। ଯେତେ ସ୍ପିଡ ବଜାସି ଯେ। ଇ ମାରେ, ଇଟା କେନ୍ତା ହେଲା? ନାଇଁ, କିଛି ନାଇଁ ହେବାର, ଖାଲି ଧୁକା ପବନ ଗୁଟେ ମାରୁଛେ। ଆର୍ ସଜନୀ ସଜନୀ ବଲି କିଏ ଡାକ ଦେଲା ହୋ, ହଏ ହୋ ରାତିର ବେଲା, ମକର, ହଏ ହୋ ରାତିର ବେଲା। ଏ ଆନବୁ କୁଚି ଖୁଲବୁ ତାଲା, ନେହେଲେ ଘରକେ ପଲା, କିଏ ରେ ତୁଇ, ନେହେଲେ ଘରକେ ପଲା। ଇ ନନ୍ଦ ପିଲା ଶ୍ରୀପତି ପଠେଇଛନ୍ ଏତ୍କି ରାତି, ମୋର୍ ଶ୍ରୀମତୀ ପଠେଇଛନ୍ ଏତ୍କି ରାତି। ଆର୍ ତମକୁ ଦେଖି ମୋର୍ ଛାତିଟା ଧକ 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 କଲା ହୋ, ରସାଲି କସି ହେଲା, ମୋର୍ ସଜନୀ ରସାଲି କସି ହେଲା। ମକର, କେନ୍ତା ଭାବରେ ଭରି ଦେସଲା ଯେ ଏତେ ରାତି ତୁମକୁ ଆସଲା ପରେ ମତେ ଭାରି ଡର ଡର ଲାଗୁଛି। ଦେଖ ତ, ମୁଇଁ ଶୀତ ମାସର ଦିନେ ବଡ଼ କମଲଟେ ଉଢ଼ଲି ରେ ମକର, ଆରୁ ଗରମ କରି କରି ଶୁଇଛେଁ। ଆଉ ମତେ ଗଲେ ଆର୍ ଉଠେଇ ଦେଲେ, ତମ ଘରକୁ କିଏ ଆସିଛନ୍ ବୋଲି କରି। ଆମେ ତୋରେ ମକର ଏନ୍ତା 4 ବଜେ ଆମେ ଆସୁଛେ, ମକର ଘରେ ଇଛନ୍ ବଏଲେ ଆର୍ ଗୁଟେ କଥା କହିଦେସି ହେରେ ବୋଲଛେ। ଏ ମକର, ତମର ଟୁଣି କେନ୍ତା କୁହୁଲା ନି ବାହାରବାର, ମୋର୍ ତି ବାହାରୁଛେ। ହଁ, ତମର କୁଟା ପୁଡ଼ି ଗଲାନ। କୁମକୁମୁଛେ, କଞ୍ଚା ଅଛି। କହ, କାଁ ହେଲା ଆସଲ କହ। ଏତେ ରାତି କିଏ ଥିବେ? ତୁମକୁ ଦେଖଲା ପରେ ମୁଇଁ ଉଠିଛେ ଲୋ। ହଁ। ସହି ତ? ସହି ହେଲା। ଇ ମାଇ ଦୂତିକା ବଇଲେ ଶୁଣ ଲୋ ସହି, ଇ ଗୁପତର କଥା ଏ କହୁଛି ମୁହିଁ। ଆଗୋ କଲେ କଲେ କହ ମକର, ମୋର କାନ ତଲେ ଘାଇଁ କହ। ଇ ମାଇ ମତେ ପେଶିଛନ୍ତି ନନ୍ଦ ନନ୍ଦନ। କିଏ, କିଏ, କିଏ? ଆର୍ ତୁମଠାରେ ତାଙ୍କର ବଳିଛି ମନ ମା ଶ୍ଵେତ ପୁରୁଷ ଭ୍ରମର। ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ମା ବିହରିବ ରଙ୍ଗେ। ଏ, ବେଶର୍ମି, ଅଲାଜୁ ଜ୍ଞାନ, ଲାଜ ନେହେଲାଟା, ପୋ ଖାଇ ଝି ଖାଇ ନେହେଲା କଥା କହି ଆସିଛ ଏଇଟା। ମତେ ପୋ ଖାଇ ଝି ଖାଇ, ତମେ ପୋ ଖାଇ, ତମେ ଝି ଖାଇ, ତମେ କାଞ୍ଚ ଖାଇ, ତମେ ହୟା ଖାଇ, ତମେ ହେନ୍ତା ଦର୍ପଣ ଖାଇ। କେତେ କଥା କହେଲା ନା ଦେଖୁଛ। ନାଇଁ, ନାଇଁ, ହେ ପିଲା ହେନ୍ତା କଥା ଶିଖିଛନ୍, ତମକୁ ପଠେଇଛନ୍। ହଁ, ସେ ପିଲା ମତେ ଆର୍ କାଁ ବୋଇଲେ କହ ତ? ହେଁ? ଆର୍ କାଁ ବୋଇଲେ? ଆରେ ତୁମ ଠାରେ ତାଙ୍କର ବଳିଛି ମନ ଯେ ଶ୍ଵେତ ପୁରୁଷ ଭ୍ରମର। ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ଗୋ ବିହରିବ ରଙ୍ଗେ। ହେ ପ୍ରଭୁ, ରାମ, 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 ରାମ। ଏଟା କାଁ ବମ୍, ବମ୍, ବମ୍। ଆର୍ କାଁ ବୋଇଲେ? ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ଗୋ ବିହରିବ ରଙ୍ଗେ। ସଜନୀ ଲୋ। ଏ ମାଗୋ ଦେଖ ତ, ଗୃହ ଭାଗ୍ୟ ଥିଲା ତୋର। ଏତେ ଶୀତ ମାସର ମଗଶିର ମାସ ଦିନେ ଆସଲେ ଯେ ପବିତ୍ର ମଗଶିର ମାସେ ମା ଲକ୍ଷ୍ମୀ ଘରେ ଘରେ ପୂଜା ଖାଉଛନ୍। ହେ ପୂଜା ବିଧି କଥା ପଚରା ତ, କେନ୍ତା କରି ତୁମ ଘରେ ପୂଜା କରୁଛ କି ନାଇଁ ସେ କଥା ପଚରା ତ। ଇ ଭାଇ ଖାଇ କେନ୍ କଥା କେନ୍ ଏଇଟା ଜୁଟି ଆନୁଛେ ଦେଖ ତ ଭାଇ। ଓଏ ହୋ ମକର। ମୁଇଁ କେଁ ପୂଜା ଜାନସି, ବିଜା ଜାନସି, ହିଜା ଜାନସି, ସିଜା ଜାନସି ଯେ ମୁଇଁ ମାତର ନାଁ କେ ବରତ ଗୁଟେ ବାନ୍ଧୁଛେଁ, କୁକୁରା ଶିକାର ମାଛ ସବୁ ଝାଡୁଛେଁ। ଆଗୋ ରାଧିକା ବଇଲେ ବାଇକି ହେଲୁ, ଆଗୋ ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ? ଏ ବୁଆ! ଏନ୍ତା କଥା କହବାର ଲୋକ ମୋର ଆଖି ନାଇଁ ପଡେ, ଜାଣିଛ ନି? ଆଗୋ ରାଧି ତମର ପରା ବାକି ନା? ଆରେ ତୁଇ ଇଏ, ଆମର ପରା ବାକି ତୁଇ ମଜା ଯା। ଏ ମା ରାଧିକା ବଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଏ ବୁଆ ମାନେ, ଶୁନ, ଗାଁର ଲୋକ ତମେ ଶୁନ କରିକି। ଏଇଟା ତମେ ଭଲ କଥା କହୁଛ। ଏ ମା ମାନେ ଶୁନ ଗୋ, ଏଇଟା ମୁଇଁ ଖରାପ କଥା ଏଇଟା ଭଲ କଥା କହିଲ। ପରର ପିଲା, ପରର ଟୁକେଲ, ଭଗବାନ ଛାତି ତଲେ ଲେଖି ଦେଇଛେ। ଯେ ତୁମେ ମତେ ଦେଖି ପାରୁଛ କି ନାଇଁ ଦେଖ। ଦେଖୁଛେ। ମୋର ହସ୍ତରେ ଶଙ୍ଖା, ମସ୍ତକରେ ସିନ୍ଦୁର, ମୁଇଁ ଗୋଟେ ବିବାହିତା ସ୍ତ୍ରୀ। ମୁଇଁ ହେଲେ ବିହା ନାଇଁ ହେବା। ତୁମେ ବିହା ହେଇଛ? ହଁ। ବେଶର୍ମି ଅରତ। ହଁ। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା। ଭାଇ, ଭାଇ। ବେଶର୍ମି ନହେଲା ନହେଲା କଥା କହି ଆସୁଛେ, ଦେଖୁଛ? ହେ ତାଙ୍କର ନାମେ କହି ନାଇଁ ପାଉଲ ଜାଜେ, ତୁ ଅଟେ ବଡ଼େ ସିଆଣି। ଭଲ୍ କଥା କହିଲେ ଆମର ଗାଁତି ଠିକ୍, ଆଉ ଏନ୍ତା କଥା କହବାର ମାଇଝି ମାନକେ ବେଣ୍ଟ ପୁରଗା ଦେଇଛନ୍। ହଁ, ସିଧା ଦରବାର କେ ଢୁକାସନ୍, କଂସ ବିଚାର କରସି ସେଟା। ବୁଝି ପାରୁଛ? ଭାଇ ଖାଇ ନହେଲା ନହେଲା କଥା କହି ଆସୁଛି। ପଲେଇ ଥିବା ନା ନା ଗୋ? ମାର କେ ମହାଦେବ କେ ଡର। ଇ ଭାଇ ଖାଇ ଯିବା। ଏଇଟା ବସବା ଲାଗି ଆଣିଛ। ଗାଡ଼ି ଲାଗଲା ନା ବୋଲୁଛୁ? ହଏ, ଗାଡ଼ି ଲାଗଲା ନା ବୋଲଛେ। ଇଟା ବସବା କେ ଆଣିଛେ। ହଏ, ଧର୍ମି ଆର୍ ଏନ୍ତା ଝାଡ଼ି ଦେମି, ଆର୍ ଏନ୍ତା ଝାଡ଼ି ହି ଦେମି। ମତେ ମାରବ ତୁମେ? ହଁ, ପୁରା ମାରି ଦେମି, ଆର୍ ଏନ୍ତା ମାରି ହେମି। କାଁଟା ଲିଅର ମାରେ? କେନ୍ ମାରବୁ? ତୁଇ କାଜେ ମାରି ହେବୁ? ଦୁଇ ଲୋକ ଏକା ସାର ମରିଯିମୁ, କେସ୍ ପତର ନାଇଁ ହେ। ତାର ଜୀବନ ବି ପଲେଇ ଯିବା, ମୋର ଜୀବନ ବି ପଲେଇ ଯିବା। ଆଗୋ, ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣ। ଚାହା ସବ୍ ପକେଇ ହେଇଯିବା। ଯେନ୍ତା ଧମକି ଦେବି। ପଥର ରଖିକରି କଥା। ପଥର ରଖମି। ଏଡ଼େ ବଡ଼ ପଥର କେନ ରଖିକରି ଆଇଲ? ହେଁ? କେନ ରଖଲ ପଥର? ଆମର ବାକସ୍ତି। ଭିତରେ ବାକସଟେ ଅଛି। 25 ନମ୍ବର ଚେନ୍ ଲାଗୁଛେ ସୁକେ। ବୋଇଲେ ଭିତରେ ବାକସ କାଏଁ ଯେ ଖୁଲିଛେ? ଆମର ଘରର ଲୋକ ଯେନ୍ କଥା ମୁଇଁ କହୁଛେଁ, ରାଇଟ, ଟଙ୍କାଟେ 2 ଟଙ୍କା କେନ୍ ତରା ପଟିଆ ରଖିଥିବ ବୋଇଲେ ପିଲା ଛୁଆ ଲାଗି। ବିଡ଼ି ଘିନି କରି ପିଇ ଦେସି। ଯିବା 50 ଦେଖିଲେ ମଦ ପିଇ ଦେବା। ହେଥିର୍ ଲାଗି ନୂଆ ବାକସ ଗୁଟେ କରିମୁ ଘାନି ଇଟା। ଆର୍ 25 ନମ୍ବର ଚେନ୍ ଲଗେଇଛେ ବୋଇଲେ ଚୋରନି ଟା ବି ପିସ୍ ଚୋରନି କିନି। ଏନ୍ତି ବଜାରି ବଜାରି ବସି। ନେଇ କନା କା? ଆଲୁ ବେଗନ। ଦିନେ ନୁନିଆ ମାଛ। ଦିନ ଗୋଟେ ଗୋ ଗଲା ରୋନୁ ମାଛ ବାଲା କେ, ମାଛ କେଜି କେତେ ଟଙ୍କା ଗୋ ବଲିଆ ବଏଲା ଯେ, ବକା ବକା କଲା, ରୁପ ଟଙ୍କା। ବୁଦ୍ଧି ଥିଲେ ସବୁ ହେସି। ତାଙ୍କ ନାମେ କହି ନାଇଁ ପାଉଲ ଯା ଯେ ତୁ ଅଟେ ବଡ଼େ ସିଆଣି। ମୁଇଁ ଛୋଟ ଲୋକ ହେ। ଚା ଦେବି ବୋଲୁଥିଲି ତମକୁ ଗରମ ଗରମ ବନେଇ କରି। ଚା ବି ଆଜି ଠାରୁ ତମକୁ ମନା ହେଇ। ଏ ମା, ନୁନ୍ ଲଗା ଲଗା। ଏ ମା ନ ଜାଣି କହ୍ନେଇ ଗୋ କହିଥିବେ ପୁଣି। ସବୁ ଜାଣିଛେ। ଦୂତୀକେ ଗୋ, ତୋର ତ ମନେ ନାଇଁ କରବୁ ବିଚାର। ଲୁକଲା ଆୟା, ଭିତରେ ଭରି ଦେଲା ନା ବୋଲଥିଲ। ପତି ଥାଉ ଯେତିରି କରଇ ଅନ୍ୟ ପତି। ପତି ଥାଉ ଯେତିରି କରଇ ଅନ୍ୟ ପତି। ଆଚ୍ଛା। ସଂସାରେ ନାହିଁ ତାର ଭଲ ଗତି। ଏ ଦେ, ଦେ, ତାର ସୁଖେ ସତୀ ରଜରବତୀ, ମୁନୁଷ ଥିଲେ ମୁନୁଷ ନାଇଁ କରେ ପରି। ତୁମେ କେତେଟା ମୁନୁଷ କରିଛ? ତିନଟା। କିରା ହେଇକରି ମରିଯିବ, ମତେ ତ ଭଗବାନ କେ ମୁଇଁ ଡାକୁଛେଁ, ହେ ଭଗବାନ ପ୍ରଭୁ, ପିଲା ଛୁଆ ତ ନାଇଁ ହେଲୁ, ନାଇଁ ହେଲୁ, ତିନଟା ମୁନୁଷର ଭିତରେ ମକେ ହେ କିରା ଗୁଟେ ବି ହ ବୋଲଛେଁ। ଯେ ହେ କିରା ହେବା ଯେ ଏ ମା ବୁ ଦେ ବୋଲବା। ଏ ମା ବୁ ଦେ ଦେ ବୋଇଲେ ତ ଥିବାର ଏନ୍ତା ସୁଖ ଭୋଗ ତ ଥିବା। ଆଚ୍ଛା, ତମର ଘର ଆଚ୍ଛା, ତମର କେନ୍ ତିନଟା ପତି ମତେ ଦେଖା, ଦେଖା। ଇଟା ପ୍ରଥମ। ପ୍ରଥମ। ଆର୍ ଦ୍ୱିତୀୟ ଦେଖା। ଦ୍ୱିତୀୟ ଇଟା। ଆର୍ ତୃତୀୟ ଇଟା। ଇମାନଙ୍କର ଭିତରେ ବଡ଼ କିଏ? ସବକର୍ନୁ ବଡ଼। ହଁ। ଏ ଦେ ଇଟା। କେତେ ଦାଁତ କରିଛ? ଇ ଲୋକ୍ କେ? ଦାଁତ ଇଟା ଦୁଇ ଦାଁତ କରିଛନ୍। ଆଉ ଇ ତମର ଦ୍ୱିତୀୟ କି ତୃତୀୟ ଯେ, ତାଙ୍କର ତ ମଝାର ଦାଁତ ନାଇଁ ନା? ଇଟା ଖଡମଚୁଆ ପହେଲା। ଆରେ ତୃତୀୟ ନମ୍ବର ବାଲା? ତୃତୀୟ ନମ୍ବର କିଛି ନାଇଁ ହବା ତାହେଲେ, ଇଟା ତ 20 କମି ହେ ଗୋ। ଦେଖୁଛ, ଦେଖୁଛ। ସବୁବେଳେ ଟଙ୍କା ପଇସାର ବ୍ୟବହାର ନାଇଁ ଗୋ। ଧର, ଧରି ତ। ଦୂତୀ ଜାଣିଥାରେ। ଆର୍ ହେ ପର ପୀରତି ବିଷମ। ଆଗୋ ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ସେ ଗୌତମ ନାରୀ। ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ସେ ଗୌତମ ନାରୀ। ସେ ତ ହୋଇଲା ରହି ପାଷାଣ। ସେ ତ ହୋଇଲା ରହି ପାଷାଣ। ଦୂତୀ ଜାଣିଥାରେ ପର ପୀରତି ଇଟା ହଉଛେ ତ୍ରେତୟା ଯୁଗର କଥା। ତ୍ରେତୟା ଯୁଗରେ ଅହଲ୍ୟା ଗୌତମ ଋଷିଙ୍କର ପତ୍ନୀ, ହଁ, ହଁ। ତିନି ବ୍ରହ୍ମାଣ୍ଡରେ ଗୋଟିଏ ସୁନ୍ଦରୀ ଥିଲେ। ଏ ଦେ ଦେ, ତିନି ବ୍ରହ୍ମାଣ୍ଡେ ଗୋଟେ ସୁନ୍ଦରୀ ଥିଲା। ଆରେ ମୁଇଁ ବି ମୋର୍ ବ୍ଲକ ତି, ମୋର୍ ପଞ୍ଚାୟତ ତି ଗୁଟେ ସୁନ୍ଦରୀ ମୁଇଁ ଥିଲି। ତାର ସଙ୍ଗେ ସୁନ୍ଦରୀ ଛି। ସ୍ୱର୍ଗର ଦେବତା ମାନେ ଅହଲ୍ୟା ରୂପ ଯୌବନକୁ ଦେଖିକରି ଥରହର ହେଇଯାଉଥିଲେ। ଏ ମୋର୍ ବି ରୂପ ଯୌବନକେ ଦେଖିକରି, ଆଚ୍ଛା, ଆଚ୍ଛା, ଏମଏଲଏ ମାନେ, ନେତା ମାନେ ମତେ ଦେଖିକରି ଦଲଦଲି ଯାଉଥିଲେ। ଆର୍ ତାର ଘରବାଲା ଦେଖିଲେ ତ? ଦିନେ ସ୍ୱର୍ଗର ରାଜା ଇନ୍ଦ୍ର, ଜିଭ ଚାଟି ଚାଟି ଲାଲ। ସୂର୍ଯ୍ୟ, ଚନ୍ଦ୍ର ଛଳନା କରି କରି ଆସିକରି ଅହଲ୍ୟାକୁ ରମଣ କରିଥିଲେ। ହଁ। ସେ ପର ପିରତି କଲା ବୋଲିକରି ଗୌତମ ଋଷି ଯେତେବେଳେ ଜାଣିଲେ, ତାଙ୍କ ସ୍ତ୍ରୀକୁ ଅଭିଶାପ ଦେଲେ, ତୁଇ ତ କଲଙ୍କିନୀ ବିଟପୀ ନାରୀ, ସଂସାରେ ଥାଇ କରି କିଛି ଲାଭ ନାହିଁ। ଯ, ମୋର ଅଭିଶାପ କାରଣରୁ ତୋର ସାରା ଦେହଟା ପଥର ହେଇଯିବ। ହେ ପର ପିରତି କରିଥିଲା ଅହଲ୍ୟା ବୋଲିକରି ପାଷାଣ ହେଇଯାଇଥିଲା। ଆଗୋ ବୃନ୍ଦାବତୀ ନାମେ ସେ ମହାସତୀ। ଜଳନ୍ଧର ଅଟେ ତା ନିଜ ପତି ରେ ଜାଣିଥା ଦୂତୀ। ତାର ତ କେବେ ନେଇ ହୁଏ ମରଣ, ତାର ତ କେବେ ନେଇ ହୁଏ ମରଣ। ଦୂତୀ ଜାଣିଥା ରେ, ପର ପିରତି ବିଷମ। ବୃନ୍ଦାବତୀ ସତୀ ସ୍ତ୍ରୀ ଥିଲେ ବୋଲିକରି ଜଳନ୍ଧର ଦାନବକେ କିଏ ମାରି ନାଇଁ ପାରୁ। ତ? ଅନ୍ୟାୟ ଅତ୍ୟାଚାର ଯେତେବେଲେ ଜଳନ୍ଧର କରି ବସଲା, ହଁ, ହଁ, ହଁ। ଆଗୋ ପାର୍ବତୀ ପତି ପ୍ରଭୁ ପଞ୍ଚାନନ। ଦୈତ୍ୟ ସଙ୍ଗେ ଦିନେ କଲେ ତରଣ ରେ ମା, କଲେ ତରଣ। ଅନ୍ୟାୟ ଅତ୍ୟାଚାରକେ ଯୁଗେ ଯୁଗେ ଭଗବାନ ସହି ନାଇଁ ପାରନ୍। ଦୈତ୍ୟ ସଙ୍ଗେ ଯୁଦ୍ଧ କରବା ପାଇଁ ମହାଦେବ ଦିନେ ଯୁଦ୍ଧ କରୁଛନ୍। କିହେ କାହାଠାରୁ କମ୍ ନାଇଁ ନ। ଜଳନ୍ଧରଙ୍କର ମୃତ୍ୟୁ ନାଇଁ ହେବାର କି ମହାଦେବଙ୍କର ମୃତ୍ୟୁ ନାଇଁ ହେବାର। ଆଚ୍ଛା, ଏଇ ଦୁଇ ଲୋକେ କିଆ ଯେନେ ମରାମରି ହଉଥିଲେ? ଆଗୋ ସତୀତ୍ୱ ବଳରେ ଦୁହେଁ ବଲିଆର। ହଁ। ସତୀତ୍ୱ ବଳରେ ଦୁହେଁ ବଲିଆର। କାହାର କେବେ ନେଇ ହୁଏ ମରଣ। କାହାର କେବେ ନେଇ ହେଲା ମରଣ। ଦୂତୀ ଜାଣିଥା ରେ, ପର ପିରତି ବିଷମ। ଏ ଅଲାଜୁକେନ୍ ମନ ଧ୍ୟାନ ଦେଇକରି ଶୁଣୁଥ। ହଁ, ଶୁଣୁଛେଁ ନା। ମା ବୃନ୍ଦାବତୀ ସତୀ ସ୍ତ୍ରୀ ଥିଲେ ବୋଲିକରି ଜଳନ୍ଧର ଦାନବର ମୃତ୍ୟୁ ନାଇଁ ହୋଇଥାଏ। ହଁ। ମା ପାର୍ବତୀ ସତୀ ଥିଲେ ବୋଲିକରି ମହାଦେବଙ୍କର ମୃତ୍ୟୁ ନାଇଁ ହୋଇଥାଏ। ମକେ କହିଥିଲେ 2 ମିନିଟ ପୁରା ମାରି। ଦୁଇକେ ଦୁଇ ଉଡ଼େଇ ଦେଇଥିଲେ। ତ ଏ କାହ୍ନୁର କଥା କହୁଛ? ଏ କାହ୍ନୁ କାଣା କଲେ ତୁମେ ଜାଣିଛ? ଏ କାହ୍ନୁ କେନ୍ତା ଲୋକ ତୁମେ ଜାଣିଛ? ହେ ପିଲାକେ ଯେନ୍ ଯଦି ଦୁଷି ଯିବା ବେଲେ ଚମଡ଼ା ଚକ୍ଷୁ ଘୋଷି ଗୋରୁ ସଙ୍ଗେ ସମାନ। ଗୋରୁ ସମାନ। ଭଗବାନ ଲେଞ୍ଜ ଗୁଟେ ନାଇଁ ଦେବାର। ଆରୁ ସିଂ ଦୁଇଟା ନାଇଁ ଦେବାର, ନେଲେ ଗୋବର ହଗୁଛି। ଛି, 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 ଛି। ହେ ମା, ଛି, ଛି, ଛି। ଗଲା ବର୍ଷ ଆମର ଧାନ ଟିକେ କମି ଗଲା ଯେ ଇ ବର୍ଷ 8 ଦିନ ପିଲାକେ ଖେତେ ବାନ୍ଧି ଦେନି ଯେ ପଚରା ଧାନ। ମା ଧାନ କାଟୁଥିଲା ରେ, ଧାନ ସୁରେ ସୁରେ ବହଣି ଯାଇଥିଲା ନା। ଏ ଭାଇ ଖାଇ ଶୁଣୁ ତ, ଏ କାହ୍ନୁ କାଣା କଲେ ଯେ? ଆଗୋ ଏଣେ କପଟି ଆମର କପଟ କଲେ। ଜଳନ୍ଧର ବେଶ ନିଜେ ଧରିଲେ, ବୃନ୍ଦାବତୀ ହରିଲେ। ବୃନ୍ଦାବତୀ ସତୀ ସ୍ତ୍ରୀ ଥିବାର ପର୍ଯ୍ୟନ୍ତ ଜଳନ୍ଧର ମୃତ୍ୟୁ ନାଇଁ ହୁଏ। ଇ କଥା ନାରାୟଣ ବିଷ୍ଣୁ ଜାନଲେ, ଆଉ ବୃନ୍ଦାବତୀ ସଙ୍ଗେ ଜଳନ୍ଧର ରୂପ ଧାରଣ କରିକି ରମଣ କରିଥିଲେ। ଆଗୋ ସତୀ ଭ୍ରଷ୍ଟ ହେଲା, ତାର ପତି ପ୍ରାଣ ଗଲା। ହଁ। ସତୀ ଭ୍ରଷ୍ଟ ହେଲା, ତାର ପତି ପ୍ରାଣ ଗଲା। ଇଟା ପର ପିରତିର ଗୁଣ। ଶୁଣୁଥ, ପର ପିରତି କଲେ କାଣା ହେସି ଶୁଣୁଥ। ଇଟା ପର ପିରତିର ଗୁଣ, ଦୂତୀ ଜାଣିଥା ରେ, ପର ପିରତି ବିଷମ। ଅତି ଶୀଘ୍ର ବିଧବା ହେବାର କାରଣ ତୁମେ ଜାଣିଛ? ତୁମେ ଜାଣିଛ? ମା ଯଦି ନିଜର ସ୍ୱାମୀକୁ ଅତ୍ୟାଚାର, ଅସତ୍ୟ କଥା କହିବେ ବୋଇଲେ ସ୍ୱାମୀଙ୍କର ଆୟୁଷ ହାନି ହେସି। ନିଜର ସ୍ୱାମୀ ଥାଇକରି ଅନ୍ୟ ପୁରୁଷ ସଙ୍ଗେ ରମଣ କଲେ ନିଜର ସ୍ୱାମୀଙ୍କର ଅଳ୍ପ ଆୟୁଷ ହେଇଯାଏସି। ତେଣୁ କରି କରି କଲି ଯୁଗେ ମା ମାନେ ଅଳ୍ପ ଆୟୁଷରେ ବିଧବା ହେଇଯାଏସନ୍। ଇ ପରପିରତି କରି କରି କେତେ କେତେ ଜଣ ଇ ବିଶ୍ୱ ବ୍ରହ୍ମାଣ୍ଡରେ ପାପ କରିଛନ୍, ତୁମେ ଜାଣିଛ? ଇ ଭାଇ ଖାଇର କଥା ଯିଏ ଧରବା, ନର୍କ କୁଣ୍ଡକେ ସିଏ ଭୋଗ କରବା। ମୋର କଥା ଯଦି ଧରବ, ଭାତ ବଲିକରି ଖାଇବ, ଆର୍ ନିଦ ବଲିକରି ଶୁଇବ। ମା ମାଉସୀ ଗୋ, ମୋର କଥା ଘେନ। ପର ପିରତିରେ ନାଇଁ ଦେବ ମନ ଗୋ ମା, ନାଇଁ ଦେବ ମନ। ହେ ପର ପିରତି କରବାରଟା କେବଳ ଛନେକର ସୁଖ। ହେ ମା ମାଉସୀ ଗୋ, କରେ ଜୁହାର। ଛନେକର ସୁଖ ଲାଗି ନାଇଁ ହେବ କାତର ଗୋ ମା, ନାଇଁ ହେବ କାତର। ଇଟା ଭାବିଲେ ଖିଚେ ବିପିନ, ଇଟା ଭାବିଲେ ଖିଚେ ବିପିନ, ଦୂତୀ ଜାଣିଥା ରେ। ପର ପିରତି ବିଷମ। ମକର। ଓ ବୁଆ। ଭାଗବତରେ ତିନିଟା ଗୋବିନ୍ଦ ଲେଖିଲେ। ଆଚ୍ଛା। ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ମଧୁ ଗଲୁଛି ମକରନ୍ଦ। ସେ ମକରନ୍ଦ ପାନ କରି ହେଲେ ତରିବେ ବ୍ରଜ ନାରୀ। ଇ ଗୋବିନ୍ଦକୁ ସମସ୍ତେ ଜାଣିଛନ୍ ପୁରାଣ ମତରେ। ପ୍ରଥମ ଗୋବିନ୍ଦ ନିଜ ମାତା ପିତା, ଦ୍ୱିତୀୟ ଗୋବିନ୍ଦ ଗୁରୁ, ତୃତୀୟ ଗୋବିନ୍ଦ ବୁଝାଇ କହୁଛି ଜ୍ଞାନମୟ କଳ୍ପତରୁ। ପ୍ରଥମ ଗୋବିନ୍ଦ ହେଲେ ନିଜ ମାତା ପିତା, ଦ୍ୱିତୀୟ ଗୋବିନ୍ଦ ହେଲେ ଗୁରୁ, ତୃତୀୟ ଗୋବିନ୍ଦ ନିଜେ ସ୍ୱୟଂ ନାରାୟଣ ହରି। ଆଚ୍ଛା। ଇ ଗୋବିନ୍ଦକେ ଛାଡ଼ି କରି ଭାଗବତ ମତରେ, ଶରୀର ଜ୍ଞାନରେ ଆର୍ ତିନିଟା ଗୋବିନ୍ଦ କିଏ? ଏ ବୁଆ, ଗୋବିନ୍ଦ ବୋଇଲେ ତ ପ୍ରଥମ ଗୋବିନ୍ଦ ନିଜ ମାତା ପିତା, ଦ୍ୱିତୀୟ ଗୋବିନ୍ଦ ଗୁରୁ, ଇଟା ତ ଜାନସୁ ନା ପ୍ରଭୁ। ଇଟା ଆଜ୍ଞା ଆମର ବୟୋଜ୍ୟେଷ୍ଠ ବାପା ଚିଠି ମାଧ୍ୟମରେ ଜଣାଇଛନ୍ ଯେ ଭାଗବତ ଛାଡ଼ି କରି, ତିନିଟା ଗୋବିନ୍ଦ ଛାଡ଼ି କରି ଶରୀର ଜ୍ଞାନରେ ତିନିଟା ଗୋବିନ୍ଦ କିଏ? କିଏ, କିଏ? ଆର ଭାଗବତ ମଧ୍ୟେ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ ଅକ୍ଷର ତିନି, ଗୋବିନ୍ଦ ଅକ୍ଷର ତିନି, ସେ ତିନି ଗୋବିନ୍ଦ ବୁଝାଇ କହୁଛି, ଶୁଣିବେ ମା ଭଉଣୀ ଲୋ, ଶୁଣିବେ ଭାଇ ଭଉଣୀ। ଆଗ ଅନ୍ତର ଗୋବିନ୍ଦ, ଆଗ ମନର ଗୋବିନ୍ଦ, ଏହେରେ ଦୁଇ, ଏହେରେ ଦୁଇ। ଆଗ ତୃତୀୟ ଗୋବିନ୍ଦ ବୁଝାଇ କହୁଛି, ଶୁଣିବେ ସଭାର ଭାଇ, ଶୁଣିବେ ସଭାର ଭାଇ। ଗୋବିନ୍ଦ, ଶରୀର ମତରେ ବୁଝେଇ ଦଉଛେ। ପ୍ରଥମ ଗୋବିନ୍ଦ ହେଲେ ନିଜ ଅନ୍ତର, ଦ୍ୱିତୀୟ ଗୋବିନ୍ଦ ହେଲେ ବ୍ୟବହାର, ତୃତୀୟ ଗୋବିନ୍ଦ ହେଲେ ନିଜର ମନର। ଭାଗବତରେ ଉଦ୍ଧବକୁ କହୁଛନ୍ ଭଗବାନ ଶ୍ରୀକୃଷ୍ଣ, ମୁଁ ମଲେ ମତେ ତୁ ପାଇବୁ। ମତେ ତୁ ପାଇବୁ। ଉଦ୍ଧବ, ଉଦ୍ଧବ ମନେ ରଖିଥିବୁ। ଉଦ୍ଧବ ମନେ ରଖିଥିବୁ, ମୁଁ ମଲେ ମତେ ତୁ ପାଇବୁ। ବନିଲ ମକରନ। ତ ଆମେ ଶରୀର ମତରେ ତିନିଟା ଗୋବିନ୍ଦ କିଏ କିଏ ଜାଣିଛ? ନିଜର ମନରୁ ଯଦି ଭକ୍ତି କର୍ମା, ଭଗବାନ ସବୁବେଲେ ଭଗବାନକୁ କିଏ କିଣି ନାଇଁ ପାରନ୍। ଭକ୍ତି ଦ୍ୱାରା ହିଁ ଭଗବାନକୁ ଆମେ କିଣି ପାରମା। ତ ଇ ମନଟା ଗୁଟେ ହେଲା ଗୋବିନ୍ଦ। ଦ୍ୱିତୀୟ ଗୋବିନ୍ଦ ହେଲା ବ୍ୟବହାର। ଆମେ ଭଲ୍ କେନ୍ଟା, ବଡ଼ କେନ୍ଟା, ବାପାକେ ବାପା ମାନମା, କକାକେ, ସମସ୍ତକେ ମାନିକରି ଚାଲମା। ଦ୍ୱିତୀୟ ଗୋବିନ୍ଦ ହେଲେ ବ୍ୟବହାର, ଆର୍ ତୃତୀୟ ଗୋବିନ୍ଦ ହେଲା ନିଜର ଅନ୍ତର। ଇଟା ଶରୀର ଜ୍ଞାନର ତିନିଟା ଗୋବିନ୍ଦ, ଅନ୍ତର, ମନ, ବ୍ୟବହାର। ଇଟା ଭାଗବତରେ ଲେଖା ହେଲା ତୃତୀୟ ଗୋବିନ୍ଦ। ଆଗୋ ଏହି ପରି ଜାଣ ଭାଗବତ ଜ୍ଞାନ, ତୃତୀୟ ଗୋବିନ୍ଦ ଜାଣ, ତୃତୀୟ ଗୋବିନ୍ଦ ଜାଣ। ଆର୍ ପୁରାଣ ମତରେ ବୁଝାଇ କହିଲି, ଶୁଣିବେ ସଭାର ଜନ, ଶୁଣିବେ ସଭାର ଜନ। ଠିକ୍ ଅଛି। ଇଟା ଇ ଗାଁଟା ସବୁଦିନ ପ୍ରତ୍ୟେକ ଶନିବାର ଦିନ ଶନି ପୂଜା ହେସି। ବେଲେ ଶନି କାହାର ପୁଅ? ଠିକ୍ ଅଛି। ନନି ମକରନ ର, କାହିଁ ଯିବୁ? ଶନିଙ୍କର କଥା ଟିକେ ବୁଝେଇଦେମା, ଆଉ ତୁମେ ଯିବ। ନାଇଁ ଗୋ ପିଲା, ଶନି କାହାର ପୁଅ ଆଉ ଶନି ଦେବର ପୂଜା। ଚାଲ, ଏ ପିଲା ଆସିଲେ ବୁଝେଇକରି କହମା। ଯ, ସେ ପିଲାକେ କହବ, ପିଲା ଆସିଲେ ଏଇ କଥା ବୁଝେଇକରି କହମା। ଯ, ଅତି ଶୀଘ୍ର ସେ ପିଲାକେ। ହଁ। ଯେତେ ଦୁଷ୍ଟ ହେଲେ ବି ସେ ପିଲାଙ୍କୁ ପଠାଅ। ଏ, ମୋର କଥା ତୁମେ ନାଇଁ ଜାଣି? ରାଣକେ ତ ଚୋସ୍ତନି ଏକଡ଼େ ଗେଲତେ ଇଏର। ଆମେ ବି ଜାଣିଛୁ ନା, ଯନ୍ତ୍ରଣା 30 କନୁରା ୟମ କୋରାତି ନମା। ଯା। ଆଗୋ ଇ ଦୂତିକା ବଇଲେ ଯାଉଛି ମୁହିଁ ମୋ ବଲ ଶନି ମାନିଲ ନାହିଁ। ଗଲା ବାଟେ ତତେ ମାରୁହା ପରମା ଘିଚିବେ ବୁଢ଼ା ହୁଡ଼ା।